དེ་ནས་ཁོང་ཁེ་ནང་དེ་ཚང་མ་ཕངས་སེ། དེ་ནས་ཁོང་ཐོ་ལིང་ང་ཕེབས་ཀྱག། ཐོ་ལིང་ང་ཁེ་ནང་དེ་ཙ་ན་མ་སྐད་གྲགས་མཁན་པོ་བཞུགས་སེ་ཀྱག། ཁོང་ཁེ་ནང་མ་མཁས་པ་བཞུགས་སེ་ཀྱག། ཆོས་ལ་བླ་མ་མ་ལ་ཡང་ཁྱད་དུ་འཕགས་སེ་ཐོ་ལིང་མཁན་པོ་བཞུགས་མཁན། ཁོང་ཐོ་ལིང་མཁན་པོའི་ཀ་ཕེབས་སེ། དེ་ནས་ཐོ་ལིང་མཁན་པོའི་ཀ་དགུང་ལོ་34ན་དེ་ནས་རབ་ཏུ་བྱུང་བ་མཛད་ཀྱག། རབ་ཏུ་བྱུང་བ་མཛད་དེ་དེ་ནས་དེ་ཀ་ན་ཆོས་དང་དེ་ནས་མ་མང་པོ་ཆོས་ཞུ་བ་མཛད་ཀྱག། ད་དཔེར་ན་ཁོང་ཁེ་ནང་ང་ཏང་བོ་དྷི་པད་པྲ་དིབ་ཟེར་བ་ནོག་པ། བྱང་ཆུབ་ལམ་སྒྲོན། དི་པང་ཀར་ཤྲི་ཛྙཱ་ན་རྗེ་དཔལ་ལྡན་ཨ་ཏི་ཤ་མཛད་མཁན་ནི། དེ་ནས་བོ་དྷི་པད་པྲ་དིབ་ཡང་ན་བྱང་ཆུབ་ལམ་སྒྲོན། དེ་ཁྲིད་མཛད་ཀྱག། དེ་ནས་ལམ་རིམ་མི་ཁྲིད་མཛད་ཀྱག། དོ་མ་ཚད་པའི་དེ་ནས་ཁོང་བཛྲ་བྷེ་ར་བ་ཡི་དམ་རྡོ་རྗེ་འཇིགས་བྱེད་དེ་ཁེ་ནང་དབང་ལུང་ཁྲིད་ནང་ཡི་དམ་རྡོ་རྗེ་འཇིགས་བྱེད་སྒྲུབ་པ་མཛད་ཅེས་སི་ཁེ་ནང་དེ་ཚིར་ཀ་ཚང་མ་ཁེ་ནང་ཐོ་ལིང་མཁན་པོའི་ཀ་ན་བསྣམས་སེ། དེ་ནས་ཁོང་རབ་ཏུ་བྱུང་བ་མཛད་ཀྱག། མ་ཆོས་མང་པོ་ལམ་རིམ་ནང་དེ་ཚང་མ་ཞུས་སེ། འོ་དེ་བཛྲ་བྷེ་ར་བ་ཡི་དམ་རྡོ་རྗེ་འཇིགས་བྱེད་དེ་དབང་ལུང་ཁྲིད་ནང་སྒྲུབ་ཅེས་སི་ཐབས་ཚང་མ་ལྷབ་པ་མཛད་དེ་བྱིན་གྱིས་བརླབས་སེ། དེ་རེ་ཁོང་དེ་ཀ་ན་ཕེབས་སེ་ནང་ཨེ་ནི་དག་ས་ང་ཏི་ཨེ་ནི་འོ་དེ་བྱང་ཐང་ནང་ང་ཏི་བྱང་ཐང་བོ་ཌར་ནང་དེ་ནི་ཐོ་ལིང་འཁོར་ཅིག་དེ་འོ་ཤེ་ཡ་མ་ན་ཐང་ཅིག་དེ་འོ་ཤེ་ཡ་ཁེ་ནང་མ་ན་དེ་བ་བེད་ཙོགས་ཤིག་ན་དེ་ནི་ཁོང་ཁེ་ནང་མ་མང་པོ་སྒོམ་མཛད་དེ་བཞུགས་ཀྱག་ད། ཕེ་རེ་དེ་ཟུག་རེ་མང་ཉུང་ཅིག་ཆུར་པེ་རེ་ཕེ་རེ་ཅི་རེ་ཡ་ཐོབ་པ་ངོ་ནི་ཀ་ན་ཐོབ་མཁན་ཅིག་ཁུ་རེ་ནང་དེ་ནི་དེ་ན་སྐུ་མཚམས་ལ་བཞུགས་པ་སང་ན། ཨེ་ནི་ད་སྟོན་བུད་དེ་ནས་དགུན་སླེབས་པན་ཅིག་ན་ཁ་དང་སྤད་ཁ་ཚན་ཁོ་རང་མེད་ནས་ཁོ་རང་མ་ན་ཁྲུ་གསུམ་གསུམ་བཞི་བཞི་ཁ་སང་སྤ་སང་ན་སྤད་ག་དེ་བ་བེ་ན་ཁོང་བཞུགས་སེ་པིན། མཚམས་ཁང་ཡི་ཙོགས་ཤིག་ཡོད་ཀྱག་ད་ནི། དེ་བོ་ན་ཁེ་ན་སྤད་སྒོ་ཚང་མ་ཁེ་ན་སྡིག་སྡིག་སོང་ཀྱག། ཉེ་ན་མ་ན་སྒོ་མ་ན་བན་ཆ་ཆ་ལ་ཐུག་ཀྱག། དེ་ནས་ནང་ཁུག་པོ་ན་ཁེ་ན་དེ་ནས་ཞིབ་ནང་ཆུར་པེ་ནང་དེ་ཚང་མ་དོན་རྒྱུ་ཚང་མ་མ་ན་ཚར་རེ་ནང་ད་དར་པེ་བོ། ཅི་ནང་མེན་ནང་ད། འདི་ཀ་སུ་འཚོ་བ་དོན་ཏང་ཏང་མཁན་ཅིག་ཡོང་ཐང་སྟོང་ང་། མ་ན་ཐག་རིང་ཐག་རིང་ཚག་པ་སུའང་མཐོང་ཆ་ཚང་མེད་ཚོར་ཆ་ཚང་མེད་ད། ད་ཅི་ནང་མེན་ནང་། ཕེ་ཚར་ད་ཟ་རྒྱུ་བཙུན་རྒྱུ་ཚར་ད་དེ་རིང་མེན་ཐོ་ར་ཤི་ཆ་ནོ། བསམ་སེ་ཤི་ནང་ཤི་ད་དཀའ་བ་ཆ་དེ་འདུག་བསམ་སེ་དེ་ནས་ཁོང་རྗེ་བཙུན་སྒྲོལ་མ་སྒོམ་མིན་ད། ཁོང་ང་དེ་ཚག་པ་ཁེ་ནང་ང་ཏང་དག་སེ་ཐོ་ལིང་མཁན་པོ་ས་ལ་མཛད་ནང་སུ་ས་ལ་མཛད་ནང་བཛྲ་བྷེ་ར་བ་ཞུ་ནོག་པ། ང་ཏང་ཡི་དམ་རྡོ་རྗེ་འཇིགས་བྱེད་དེ་ཁེ་ནང་དབང་ལུང་ཁྲིད་དེ་ཚང་མ་ཐོབ་པ་མཛད་དེ་དེ་ནས་འཇིགས་བྱེད་སྒོམ་པ་མཛད་དེ་ཀྱག། བཛྲ་བྷེ་ར་བ་ཡི་དམ་རྡོ་རྗེ་འཇིགས་བྱེད་ད་ང་ཏང་སྤྱན་རས་གཟིགས་ཁྲོ་བ་ཁེ་ནང་ཡི་དམ་རྡོ་རྗེ་འཇིགས་བྱེད་བཞུགས་སེ་མཛད་མིན་ནོག། སྐྱོད་པ་སང་ན་དོ་མཛད་དེ་ཅང་དེ་དོན་ཏང་ནང་ཟ། དོན་རྒྱུ་དེ་ཚང་མ་ཚར་ནང་ཅང་དོ་ལ་མ་ཧྲན་ཏེ་ཨ་ཟུག་མ་མཛད་ལ་ད་ཁོ་རང་ནམ་ཤི་ཤིག་ད་ང་རང་ཉན་ཉན་ཅིག་ཁེ་ནང་སྒོམ་མིན་ཐུགས་ལ་དགོངས་དེ་ཚང་མ་སྒོམ་མིན་བཞུགས་པ་སང་ན་དེ་ནས་བཞག་པ་བཞག་ད་དོན་ཏང་དེ་ཚང་མ་ཡོང་ཚེ་སྐྱོད་པ་དེ་ནས་ལུས་ཟུངས་རྫོགས་ཟིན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 ་ནི། མ་ཁེ་ན་དེ་ཁོང་ཁེ་ན་ཀམ་ཛོར་སྐྱོད་དེ་ཀམ་ཛོར་སྐྱོད་དེ་སྐྱོད་པ། དེ་ནས་ཏུ་ཤི་ཅིག་ཅིག་དེ་ཟུག་སླེབས་ཁག་ཟེར་འདུག་གི་ད་ཉན་ཆ་མི་རག་ཅི་ན་མེད་ན་དེ་རིང་ཐོ་ར་གུན་མ་ན་ཤི་ཆ་རག་ད། ད་དེ་ཨ་ཟུག་པོ་མཚམས་ཁང་པོ་ཁེ་ན་མར་བདེ་མེད་འདུག། དེ་ན་དེ་ཙང་དེ་ནི་མི་ཅིག་ཅིག་དེ་ཡང་མཚམས་ལ་འདུག་གང་ཉིག་ལ་མེད་ཤི་ཀ་ནོག་དེ་ཡང་ཟེར་ན་རོ་སག་རྒྱ་སག་རུས་པ་སག་ལུས་ན་དུ་ལ་ཁེ་ན་ཡང་མི་སྟིང་ན་དེ་ན་མཚམས་ལ་བཞུགས་ཀ་ཉོང་ན་དོ་ངུན་ལ་ཁེ་ན་ཙ་པིག་ཡང་རྣམ་རྟོག་ཆ་ཉེ་ཆ་ཆ་ནོག། ད་ཁོ་ང་ར་ཕི་ལོག་པི་ཀ་བིང་ཡིན། ཁོ་རང་ཁྱི་བེག་ཤང་ཁུའི་ཅན་ཟན་གྱི་ཅི་ཟ་ནང་ཟ་ཆན་སམ་ཐུགས་ལ་དགོངས་སེ། དེ་མ་ཤི་ཆ་ཟ་མ་ན་བ་བེ་ན་ཕི་ལོག་ཨ་མ་ན་བིང་སེ་སྐྱོད་དེ་ཁ་ས་ཀར་ག་ལེ་བིང་སེ་སྐྱོད་དེ་ཕི་ལོག་པི་ཀ་བིང་ཙ་ན་མ་ན་ཐག་རིང་ཞིག་ན་མ་ན་ཐང་ཡི་ག་ན་ནག་སྦུན་སྦུན་དེ་ནི་སྦུན་སྦུན་སྦུན་བེ་ནི་མིག་ཙོགས་ཤིག་དེ་ནི་མ་ན་ཟང་ཟིང་ཙོགས་ཤིག་ཁོང་སྦྱར་ཁ་ནོག་ཟེར་འདུག་ཡིན་ན་རེ། བ་ཅི་ནོག་ཨ་ན་སེམས་ཅན་ཅིག་ནོག་ཅི་ནོག་ཧ་མི་རིགས་མ་ན་ག་ལ་ཅན་ད་འདི་ག་མ་ན་པད་ཁེ་ཁྲོ་ཡ་དེ་ཟུག་ཁེ་ན་ཐུགས་ལ་དགོངས་སེ་གཟིགས་སེ་བཞུགས་པ་ཨ་ཚབ་ཚ་བ་བའི་ཕི་ལོག་པ་ན་མདུན་ལ་མདུན་ལ་མདུན་ལ་སླེབས་ཙ་ན་མིག་ཙོགས་ཤིག་མཐོང་བ་ཀྱག་ཡིན་ན་རེ། དེ་ནས་མ་ང་མདུན་ལ་མ་ང་མདུན་ལ་མ་ང་མདུན་ལ་སླེབས་ཙ་ན་མི་ཡིན་ཀྱག་ལོ་ཏན་ཏན་ཐག་ཆོད་དེ། དེ་ན་མ་མདུན་ལ་སླེབས་ཙ་ན་དེ་ནས་ཨ་བི་མ་ན་དཀར་མེད་མ་ན་སྐྲ་ཚང་མ་དཀར་པོ་ཆ་མཁན་ཅིག་སྐེད་པ་ཚང་མ་ཀུག་ཀུག་ཅིག་མ་ན་ཨ་བི་དཀར་མེད་ཀྱི་སྐྱ་པོ་ལ་མ་ན་ ནུ་གལ་ཁ་ཅིག་བསྣམས་སེ་ཐག་ཐག་ནོན་ནོན་ཁུ་རེ་བེར་ཁ་ཁུ་རེ་ཁེ་ན་ཁོང་ཁེ་ན་འཚོ་བ་དོན་ཐང་ཕུལ་ལ་ཁྱོངས་ཀྱག་ཟེར་འདུག་ཡང་ལེ། ད་དེ་ནང་ཞིབ་ནང་མར་ནང་ཆུར་པེ་ནང་དེ་རེ་དེ་ཟུག་མི་འདྲ་མི་འདྲ་ཀྱག་མ་ན། དེ་ཚང་མ་ཅབ་དེ་ཀ་ཕུལ་ལེ་ནང་འོ་དེ་ཨ་བི་སྟོར་ཁ་ནོག་ཟེར་འདུག། འོ་དེ་འོ་ཁེ་ན་རྗེ་བཙུན་སྒྲོལ་མའི་རྣམ་འཕྲུལ། དེ་རིང་ཁོང་ཁེ་ན་རྗེ་བཙུན་སྒྲོལ་མའི་གྲོགས་ཡོང་སེ་ཡིན་ཀྱག་ཟེར་ཁན་བོ་ཟེར་འདུག་ཡ། སྐྱོད་པ་ཨེ་ནེ་དེ་ཚང་མ་འབྱོར། དེ་ནེ་ཡང་གོ་མ་ན་མཚམས་ཁང་ང་སྐྱོད་དེ་མཚམས་ཟ་དེ་དེ་ནེ་དེ་དགུན་པོ་བུད་དེ་དེ་ནེ་སྤིད་ལ་ཁ་དེ་ཚང་མ་ཞུས་སེ་ཁོ་ད་རེ་ན། དེ་ནེ་ཀུ་ལེ་ཀུ་ལེ་ཡ་ཁོང་དེ་ནེ་མ་ན་ལ་དྭགས་ཕྱོགས་ལ་ད། དེ་མ་ན་འདི་ན་དག་ས་འདི་ཁོ་ན་འདི་ཅ་ལ་མ་ན་ད་མཚོ་མོ་མ་ཕམ་ནང་དེ་ནེ་གངས་རིན་པོ་ཆེ་དེ་ལྡེག་ན་ཕ་ལ་ཕེབས་ས་ཟ་སྐྱག་མ་ན་སྔས་མང་པོ་སྒོམ་རྒྱག་དེ་ནི་ཆོས་ཟ་དེ་ནི་དེ་ཟུག་ཟ་རིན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 ་སྐྱོད་དེ་སྐྱོད་དེ་ལ་དྭགས་སི་མ་ན་རི་རི་ལུང་པ་ལུང་པའི་ནང་ཁེ་ན་ཆོས་ཟ་དེ་ནི་དེ་ཟུག་ཟ་རིན་སྒོམ་ཟ་དེ་ནི་དེ་ནེ་ཕེབས་སེ་ཕེབས་སེ་ཁེ་ན། དེ་ནེ་ཁོང་ལ་དྭགས་ཕྱོགས་ལ་སྐྱོད་དེ་དག་ས་ང་ཏང་ལི་ཀི། དེ་ནེ་ང་ཏང་སུམ་མདོ། དེ་ནེ་ང་ཏང་ས་སྤོལ། དེ་གཞུང་ཡ་གཞུང་ལུང་ཟེར་ཁན་ནི་གཞུང་ལུང་ཟེར་ཁན་ནི་ཁེ་ན་དེ་ནེ་རི་ཡོད་ཁན་ནི་ཐི་རག་ས་སྤོལ་ལ་ལི་ཀིར་དག་ས་ད་ས་སྤོལ་ཚེ། དེ་སུམ་མདོ་འཁོར་དེ་འཁོར་རྒྱ་ནི་ཐི་རག་པ། དེ་ན་མཚམས་ཁང་རེ་ཡོད་དེ་སྔན་ལ་ཡང་གྲྭ་པ་རེ་ཁེ་ན་མཚམས་ན་བཞུགས་ཁན་ནི་ཁ་བར་རག། དེ་ནེ་འོ་དེ་མཚམས་ཁང་ཞིག་ན་དེ་ནེ་ཁོང་ལོ་ཡང་ཟླ་དྲུག་བདུན་ཅིག་ཁེ་ན་མཚམས་ལ་བཞུགས་པ་སང་ན། དེ་ནེ་དེ་ན་བིང་སེ་སྐྱོད་དེ་དེ་ནེ་རི་རྫོང་དག་ས་ཁོ་ཕྱོགས་དེ་རྒྱ་འཁོར་ལ་ཁོང་མཚམས་ལ་བཞུགས་ཏེ་ཉི་མ་བིང་འདུག་པ་ཨ་དེ་རེ་ས་སྤོལ་ལ་པ་ཁ་ཅིག་ཡང་། ས་སྤོལ་ལ་པ་ཟེར་ས་ད་འདི་ས་སྤོལ་ཟེར་པ་ཟེར། ཁོང་ལིངས་པ་རེ་ནི་སླེབས་ཀྱག་ཡིན་ཐིག་རག་པ་དེ་ཁ། ལིངས་པ་རེ་སླེབས་ན་ལིངས་པ་རེ་ནང་ཐུག་པ་ཟ་ཀྱག་ཁོང་། དེ་ནེ་ཁོང་སུ་ཡིན་ཅི་ཡིན་ག་ཉེ་རང་ཟེར་དྲིས་པ་ཚང་ན། པ་ད་དེ་ཙ་ན་ཨ་སི་རི་རང་བཞིན་ནི་བླ་མ་ཚུལ་ཁྲིམས་ན་ཤེས་ཟེར་རང་པ་ས་སྤོལ་ཟེར་ནང་ས་སྤོལ་ཀུན་ཉེ་མོ་ལོག་པ། ད་ཁོང་ཁེ་ན་སྔན་ལ་ག་ཟུག་ཤིག་ཡོད་པིན། དག་ས་ད་དབུ་སྐྲ་ནང་དེ་ཚང་མ་མ་ཕབ་པ་ད་དེ་བསམ་གཏན་ནང་དེ་ཚང་མ་མ་འདྲ་ག་ད་ཁོ་ཡ་མཚན་སྐྱོད་ཡོད་པ་མ་ཤེས་ཀྱག་ལོ། ཉེ་རང་འོ་དེ་ཨ་ཟུག་ངོ་ན་འདི་ལིངས་པ་ངོ་ལ་དེ་ནེ་ཉེ་རང་སུ་ཡིན་ག་ཡིན་ཟེར་པ་ད་ང་ཅི་ནང་མེད་ན་ང་འོ་ད་ཡིན་པ་སྒྲུབ་པའི་ཙོགས་ཤིག་སྒྲུབ་ཐབས་ཅིག་ཙོགས་ཤིག་ཟེར་ན་ཅི་ཟེར་ན་ཆོས་པ་ཡིན་ང་སངས་རྒྱས་པ་ཡིན། དེ་ནེ་ང་འདི་སྐོར་གྱི་ད། པ་ན་མཚམས་ཁང་ཅིག་དེ་ནེ་ང་རང་ས་ཆུ་འཛོམས་མེད་ཅིག་ན་ཁྱེད་ཅག་ན་མཐོང་སེ་བས་འདི་ཀ་ཆུ་དཀོན་དཀོན་རིག་འདུག་པ། དེ་འོ་ཆེ་ཆུ་ཀ་ནེ་སྣ་ཞིག་དེ་རིག་མེད་ད་མ་མོ་རིག་ག་ཁྱེད་ཅག་ན་ལིངས་པ་ག་ན་ག་ཚོ་རིན་འགྲུལ་ལིན་འདུག་ཆ་ལ་རྒྱུ་གཞུང་ཆན་པ་ཟེར་རེ་འོ་དེ་ལིངས་པ་ངོ་ལ་དྲིས་པ་སང་ན། ཨེ་ནེ་ད་ཆུ་ཡོད་ཁན་ཅིག་ཆུ་མིག་དེ་ཟུག་མ་ན་རྒྱུག་སྟངས་ཁན་ཅིག་ཡོད་ཁན་ཅིག་ནི་མ་ན་མེད་དེ་ཁོ་ན་མ་ན་མ་མཐོང་ལེ། ཡིན་ནང་དེ་ནི་ས་ཚུ་ལེགས་ཚུ་ལེགས་མ་ན། ཆུ་ཆ་ག་ཅིག་གི་སྣུམ་ཅིག་ཅིག་ཅིག་ཡོད་ཁན་ཅིག་ནི་མ་ན་ཇ་ག་ཅིག་བདེ་མེད་ཡོད་པ། ཉེ་རང་ཕེབས་སེ་ན་གཟིགས་ས་ང་ཅག་ན་མཉམ་པོ་ཟེར་པ་ཨེ་ནེ་འགྲུལ་ལང་ཡ་ང་ཏང་ཆེན་པ་མོ་ལེ། དེ་ནེ་ཁོང་ཁེ་ནང་ཡང་ཐབས་ཅིག་སྐོར་ཅིག་ཙོགས་ཤིག་དེ་ཅི་ཡོད་ན་དེ་བསྣམས་སེ་དེ་ནེ་ཕེབས་པ་སང་ན་དག་ས་རི་རྫོང་དགོན་པའི་རྩ་ལ་ཁེ་ན་དེ་ནེ་ཁོང་ཕེབས་ཀྱག། དེ་ཀ་སྤང་ཅིག་ཙོགས་ཤིག་ཆུ་ཆ་ག་ཅིག་དེ་ནེ་སྣུམ་ཚུལ་ཚུལ་ཅིག་མེད་ནེ་རྒྱུག་སྟངས་ཁན་ནི་ཆུ་མིག་ཅིག་མ་ན་མེད་ཀྱག་ཟེར་འདུག་ག་ལེ། མེད་པ་སང་ན་ཡ་ཡ་ད་དུ་ཇ་ག་མ་བདེ་མོ་འདུག་མ་ན་ཨ་སི་ལ་མ་ན་དེ་ཇ་ག་མ་ན་ཁྱད་དུ་འཕགས་པ་འདུག། རི་རྫོང་ར་ཡི་ཁོག་པ་ཟེར་རེ་མ་ན་ར་མའི་ཁོག་པ་ཙོགས་འདུག་ལིང་ལུང་པ། དེ་ནེ་དེ་ན་ཁེ་ན་དུང་ཙོགས་འདུག། དེ་ན་ཕ་ལ་འདུག། དེ་ན་ལུག་འདུག། དེ་ནེ་དེ་རི་རྫོང་དག་ས་དགོན་པ་ཆགས་ཁན་ནི་ལུང་པའི་ཁེ་ན་ས་ནང་རི་ནང་ནམ་མཁའ་ནང་དེ་ཚང་མ་ཁོང་ཞུན་དག་ཅོས་སེ་གཟིགས་པ་སང་ན། དེ་ནེ་རི་རྫོང་པོ་ཁེ་ན་དེ་ལུང་པ་ཁེ་ན་མ་ན་ཁོ་རང་ཡང་ཁྱད་ཅན་གྱི་ཁོང་ཡོད་དེ། རི་རྫོང་ར་ཡི་ཁོག་པ་འདུག་པ་ར་མའི་ཁོག་པ་ཙོགས་ཡོད་དེ་རེད་དེ་ལུང་པ། རྒྱ་ལ་འདུག་ད། ད་ཡིན་ནང་ཆུ་དཀགས་པོ་ཆགས། ད་ང་ཏང་ཚང་མ་འདི་ཀ་ཁེ་ན་འདི་ཀ་ང་ཆུ་ཕིང་ཡིན། འདི་ཆུ་ཕིང་ཟེར་ནང་བིང་བིང་ན་ནི་མ་ན་རྒྱ་ལ་ཆགས་པ་མོ་ལེ། དེ་ནེ་ཆགས་པོ་ནང་ཨི་ཟུག་ཅོས་སེ་འོ་དེ་དེ་སྤང་གི་ཙོགས་དེ་དུ་སྣུམ་ཚ་ལ་ཚུ་ལེ་ཡོད་ཁན་ནི་ས་ཟུ་འགྲུས་པ། དེ་ན་དེ་ནེ་ན་ར་ར་ནར་ཆིག་མ་ན་ཙ་པིག་རྒྱུགས་པ་སང་ན་ཡ་ད་ཆུ་མ་ན་རྒྱུག་རྒྱུག་འདུག། དེ་འབྲེལ་ཅན་འདུག། ཡིན་ནང་ད་འདི་ཀ་འདི་ཆུ་ཀ་ཁེ་ན་ང་ཏང་ཨ་ཅོ་ནོ་ཚང་ཀ་ལ་ཁེ་ན་ཁུ་ནག་རེ་གང་རེ་ཅ་གང་རེ་ཁོལ་ཆ་སི་ཆུ་ཐིགས་ན་ནི་ཨེ་ནེ་མ་རྟེན་འབྲེལ་ཅན་ཆོག་མོ་ལེ། ཟངས་ཆུང་གི་ཚིང་ཚེ་དེ་ཀ་ཟུ་ས་ལེ་བོར་པ་སང་ན་ཐེན་གྱི་སག་པ་ཟངས་ཆུང་བོ་སྟེ་གང་གང་བ་ཁོང་དེ་ཀ་ཁེ་ན་མེས་པ་རེ་དེ་ནེ་ཚང་ཀ་སོལ་ཇ་རེ་གང་རེ་ཐོངས་ཀྱག། ད་ ད་གསོལ་ཇ་དོན་ནེ་སྟིང་ནེ་ཡ་ད་དུ་ཡང་མར་རྒྱལ་ལ་སོང་ང་ཏང་སང་ཁ། ད་ང་ཁེ་ན་འདི་ཀ་ང་གཏོར་མ་མ་བཏང་དེ་རིང་ཆབ་གཏོར་བཏང་ཆ་ལ་གཏོར་མ་བོ་སི་ཆུ་ཡང་ཁྱིལ་ན་མ་རྟེན་འབྲེལ་ཅན་ཆོག་མོལ་པ་སང་ན། དེ་ནེ་ཡང་དེ་ཀ་སྣོད་ཅིག་ས་ལེ་བོར་པ་དེ་སྣོད་པོ་ལྟེམ་གང་པ། དེ་ནེ་དོ་ལ་ཁེ་ན་གཏོར་རིལ་རིལ་ལ་ཟ་དེ་དེ་ནེ་ཁོང་དེ་ཀ་ཅན་ནེ་ཀ་མཆོད་པ་ས་དེ་གཏོར་མ་ས་ལ་ཟ་ཟེར། གཏོར་མ་ཅ་ཐོན་ན་ཅིག་དེ་ནེ་པད་ཁོ་རང་ནམ་ན་འབྲུག་དེ་རིང་པད་སེ་ར་རུ་བབ་སེ་ནང་དག་སེ་དེ་རི་རྫོང་དགོན་པའི་དེ་ཁུག་ན་དེ་ནེ་དུང་དཀར་ཁོ་རང་མ་ན་ཝུ་ཟེར་ནི་དུང་དཀར་མ་ན་ངོས་པོ་ཁོ་རང་ཕུ་བ་ལ་དེ་ནེ་ཚུལ་ཁྲིམས་ཉི་མ་མཇལ་སན་ཁ་ནོག། དེ་ནེ་འོ་དེ་དེ་ལིངས་པ་སྔོན་ལ་ཚོར་ཁ་ནོག་ཟེར་ངེ་རང་ལེ་པ་ཡ་མ་རྟེན་འབྲེལ་ཆགས་སོང་། ཐག་ཆོད་དེ་དེ་ཀ་ཁེ་ན་དགོན་པ་ཚུགས་ཤ་ནོག་མོལ་ལེ། དེ་ནེ་དེ་ཀ་ཁེ་ན་ཁོང་གོ་མ་ཆུང་ཅིག་ཁོང་ངི་མཚམས་ཁང་ཅིག་ཙོགས་ཤིག་མཛད། དེ་ཏིག་ན་དགོན་པ་ཚ་པིག་རྒྱས་ས་མཛད། དེ་ནེ་འོ་དེ་དེ་བཟང་ལུང་བཟང་ལུང་ཟེར་ར་ལོག་ལོག་འོ་ན་འོ་དེ་དེ་ཀ་ཁེ་ན་ཚངས་པ་རེ་སྔན་ལ་བཞུགས་ཁན་དེ་ཁོ་ན་ཡང་གྲྭ་པ་རེ་སྤྱི་སྟོང་རེ་ཚངས་པ་རེ་དགུ་གཅིག་ཁེ་ན་བཞུགས་སེ་ཀྱག་ལོ་ངེ་ན་ལེ་མཚམས་སོགས་དེ་ཟུག་དེ་ནེ་དེ་ཚང་མ་བསྡུས་སེ་ཁྱོངས་སེ་ནང་དེ་ནེ་འོ་དེ་གི་དགོན་པ་ཕྱག་བཏབ་པ་མཛད་དེ་དེ་ནེ་དེ་གྲྭ་པ་ཚང་མ་དགེ་འདུན་ནི་སྡེ་དེ་ཀ་བཙུགས་པ་མཛད། དེ་ནེ་འོ་དེ་གོ་ཁོང་ཁེ་ན་ཕྱག་ན་འབྲུ་སེ་ཀོ་མ་རང་ཆུ་བིང་ཁན་པོ་ཁེ་ན་དག་ས་རི་རྫོང་ངི་མ་ཁྱད་དུ་འཕགས་པ་ཁེ་ན་ཆུ་དོང་པོ་ཡིན་ཀྱག་ཟ་ནོག། དེ་ཆུ་དོང་པོ་ཁེ་ན་དག་སའང་དེ་ན་ཆུ་དོང་པོའི་ནང་ཁེ་ན་དེ་གྲྭ་པ་ཙམ་ཞིག་བཞུགས་ཁན་པོ་གང་མ་ལ་དེ་ནེ་ཆུའི་གྲ་སྒྲིག་ཁེ་ན་དེ་ན་ཆུ་དོང་པོའི་ནང་སྐྱོད་ད་ནོག་ངེ་ན་ནི། ཆུ་དོང་པོ་ཁེ་ན་ཙམ་ཅིག་མ་ན་ཉི་མའི་ནང་མ་ན་ཇ་རི་ཀེན་ཁོ་རང་ཙམ་མ་ན་སྡིག་ཙམ་བཟང་ཆེན་ཙམ་ཕིང་ནང་འདྲི་ཡང་མི་འདྲི་མང་མི་ཆ་ལུད་ཡང་མི་ཡོང་། འོ་དེ་ཆུ་དོང་ཁྱད་དུ་འཕགས་པ་ཁེ་ན་འོ་དེ་གོ་མ་ཚུལ་བླ་མ་ཚུལ་ཁྲིམས་ཉི་མ་ཟུག་ནང་འགྲོ་བ་མཛད་དེ་ཆུ་ཕིང་ཁན་ག་ཀ་ན་ཁེ་ན་ཁོང་གསོལ་ཇའི་དོན་དག་བྱུང་ཆུ་དེ་ཏེ་ན་ཆབ་གསོལ་ས་ཆ་དེ་དོན་དག་བྱུང་ཁན་འོ་དེ་ཆུ་ཁེ་ན་དག་ས་ཆུ་དོང་པོ་ཡིན་ཞུ། དེ་ནེ་བླ་མ་ཚུལ་ཁྲིམས་ཉི་མ་ཁེ་ན་དེ་ནེ་རི་རྫོང་དགོན་པ་དེ་ཙ་ན་ཕྱག་བཏབ་སེ།